हेई सुनु तू का कहबुनु मु कहबिनी कि मत गोटे टिकेट दबु ए रघुआ दल दल मो टिकेटा देलु अनौचु कौन रे अरे पैसा नहीं टिकेट दबे टिकेटा दौनु आउ अछि कौन आउ आ टिकेटा दे आउ अच्छी मैंने कौन गलु तू एई गुण तोर खराब अरे सकाଳେ ମୋ ଠାରୁ पैसा ନେଲା କାଲି हाँ କହିଲା 3 ନମ୍ବର ଗ୍ୟାଲେରୀରେ 2ଟା ଟିକେଟ କରିବା ତୋର ମୋର ଦେଖିବାକୁ ଯିବା ତୁ ତ ଟିକେଟ ଷ୍ଟାଟସ ରେ ପକେଇଛୁ ଦଉନୁ ମତେ बिक देली ବିକି ଦେଲୁ टिकेट तमें नहीं पड़ेबा आमे कुआड़ जीवु କଣ ତମେ କୁଆଡେ ଯିବ ତୁ ପଇସା ଦେଇଦେଲୁ ତାକୁ कौन କଣ पैसा नदेले कौन लाइन में ठिया आइतिल ना नहीं ତୁ ଠିଆ ହେଇଥିଲୁ आउ कौन ଏ तू ମୋ पैसा ଫେରେଇ अरे आमे जोड़े टिकेट रे 3 जण जिबा केमती 3 ଜଣ ଯିବା ମାନେ ତୁ ତୋ ପଇସା ଦେଇ କାହିଁକି ତୁ ବା ମୋ ଠାରୁ ପଇସା नेजु 2000 टका टिकेट दो ବୋଲି ମତେ ଗୋଟେ आ तू पैसा नहीं जा ପଇସା କଣ ନେଇଯିବ ସେଇ କଥା ଜବାବ ତୁ ମତେ ଆଗରୁ କହିଲୁନୁ ମୁଁ ମୋ ଯାଇ ଲାଇନ ଲଗେଇଥାନ୍ତି तमें तमर पते झगड़ा करके जीए जीवा कथा जाओ कि मु जीबी मु एते समय लाइन में जो ठिया आइछि 3 घंटा 4 घंटा मु ठिया ए आइछि तते ମୁଁ ପଚାରୁନି ବାଜ୍ୟ ବାଜ୍ୟ କଥାଟା କହନି ମୁଁ तो ତତେ कहली ପଚାରୁନି तू का को कहबुनु टिकेट कान जिबा मु कोन ताकू कहिदेली तू मो फेसबुक काई छाड़ी से काई देखिला ए तू तो ମୋ पैसा फेरा तू ମୋ पैसा फेरेलु पैसा खेल जीतिला पर तो इंडिया मनକୁ ନା କଣ ତତେ କହିଲି ତୁ ପାଟି ବନ୍ଦ କର ତତେ ମୁଁ ପଚାରୁଛି कौनु इंडिया जीतिला पर जाई पैसा फेरे ମୋ पैसा फेरा सीधा कहला से ଏଇ ଶୁଣୁ ଭଲ ଏଇ ତ ଚପଲ ନେଇଯିବୁ ଚପଲ ନେଇଛି ଫୋପାଡ ଦେଇ ମୋ କଥା ତୁ ଚିହ୍ନିନି अरे ମତେ चप्पल मोर नुह ଆଉ ତ କାହାର ଏ ଚପଲ मु जो लाइन थिली मो चप्पल किए नेला मु कार माडी पळि आइछि अच्छा जैकेट तो सानो भाई रो अरे मो जैकेट भी पुलिस बाडे बाडे फोपाड़ देले मु मु पूरा फ्रेंड साथ पूरा आउ जण को नेछि मु गामुछा पिंदी के आई जो गळी ଭାଇ କଣ କରିବ କହିଲ ଦେଖିଲ ମାନେ ଏଡେ ଚୋର ମୋ ଠାରୁ ପଇସା ନେଇଛି 2000 ଟଙ୍କା ମତେ ଟିକେଟ ଦବ ବୋଲି 2ଟା ଟିକେଟ ଆଣି ତାକୁ ବ୍ଲାକ ରେ ବିକି ସାଇଲାଣି ସେଠି ଏଇ ଲାଇନ ଲଗେଇଥିଲା ସେଠି କାର ଗୋଟା ପର ଚପଲ ଚୋରି କରିକି ନେଇକି ଆଇଛି ଜ୍ୟାକେଟ ଗୋଟା କାର ମାଡ ହେଲା ପୋଲିସ ବାଡେଇଲେ ସେ କିଏ ଜ୍ୟାକେଟ ଛାଡିକି ପଳେଇଲା ତା ଗୋଟା ଜ୍ୟାକେଟ ନେଇକି ଆଇଛି କାରଟା ମାନେ ପର ଘରେ ସେ ମଙ୍ଗଳବାର କରୁଛି ଦେଖ ଆମ ଠାରୁ ପଇସା ନେଇକିରି ଟିକେଟ କିଣିକି ବ୍ଲାକ କରିକି ବିକି ସାଇଲାଣି ତାପରେ ଏଇ ଚପଲ ଚୋରି କରିକି ଆଣିଛି ଜ୍ୟାକେଟ ନେଇକି ଆଇଛି ଆଉ ଗୋଟେ ଚୋର ତା ସାଙ୍ଗରେ ବସିଛନ୍ତି କୁକୁର ଭଳିଆ ହଉଛି ଦେଖ से जेते जा कहूछु कहू खाली इंडिया जीती सारू आ सहित कथा बार्ता ହଉ ହଉ तू काई सुनु ମୁଁ ଏ ଚପଲ ଆଉ ନେବିନି ମୁଁ ଫୋପାଡି ଦେବି ତାକୁ